जय गुरुदेव जय जगन्नाथ। आपण मान प्रिय कार्यक्रम दिव्यावलोकन आसर को मुझे शरणारविंद आपण मान स्वागत करुच्ची। लॉकडाउन लग्न आज जाए जारी रही आलोचना पर्यालोचना समालोचना समीक्षा आपण मान मनर जिज्ञासु को समाधान करुचंती रेखी मिशन प्रतिष्ठाता तथा विज्ञानी गुरु श्री संथ। आज आपण गहन्य आलोचना को जारी रखा आम गहन्य अच्छा विज्ञानी गुरु श्री संथ। जय गुरुदेव गुरुजी। गुरुजी आम आलोचना जारी रही बौल गछ को नहीं बौल गछर विविध औषधीय गुण विषय आपड़ कहते एवं झीटीए झील सांगे बौल बसबार परंपरा कौन कहीं से बौल कहुए और ता पछरे किपरि बौल गछर गुण रही महानता रही उपकारिता रही ए विषय बड़ चमत्कार व्याख्या करते जहाँ आम मान अभिनव सूचना देता नव्य ज्ञान प्रदान करथिला। तेबे आज गुरुजी आपणठू जानवाक चाहबू ये बौल गछर जमी आप पूर्व अध्याय आलोचना करते मुख गह्वर कथा बौल गछर फूलरू सृष्टि होता महकर जो औषधीय गुण रही श्वास प्रश्वास मध्यम आम अंग को प्रवेश करने मुख गह्वर को ता निराकरण कर सहयोग करे। ठीक सेमिति बौल गछर आउ कौन कौन औषधीय गुण रही गुरुजी? आज आहरी अनेक अनालोच्य विषय उपर आम चर्चा करवा आलोचना करवा। बौल वृक्ष जहाँ इते हितकर मनुष्य पक्षे ताकू निहाती भाव आम घरे जदि जगह अच्छी घर बाहर पटे जगह अच्छी तो निहाती लगेगा दरकार। बौल परंपरा रे आम उड़िया लोक कथार जो बौल बसबार कथा से विषय चर्चा करते अनेकंकर प्राय मनरे थाए जे आंब बौलर जो शब्द से आंब बौल को परिलक्षित करी बौल बसबार परंपरा सृष्टि होती जहाँ यथार्थ नुहे। तो जो माने से पुराना पीढ़ीर जो माने बौल बसिचंती जो मानकर बौल अछंती से माने संकल्प नियंतु बौल गछ परी निज बौल प्रति से मानकर स्नेह श्रद्धा अतुट रहू। छोट छोट परंपरा रे छोट छोट कथारे आमको जोड़ी दिया जाइथिला प्रकृति सहित आमको जोड़ी दिया जाइथिला वृक्षलता सहित कहीं ना सेमानंक पाखे थिबा सुगुण को आमे प्राप्त करिबा पाए। जितेबाला गोटे शब्द को आमे बारंबार शुणु से आम भितर गोटे श्वेत इच्छा प्रकट हुए जे ता विषय जानापी। तेणु जो वृक्ष विषय जानू से वृक्षर उपकारिता विषय जानू और वृक्ष कथा जानापी आम भितर स्पृहा हुए। बौल कोली जिते कोली अच्छी सबू कोलीर स्वाद भिन्न किंतु स्वाद दृष्टि जदि देखा दिए बा आमे स्वाद दृष्टि जदि चिंता करूँ बौल गछर जो कोली अच्छी ता स्वाद एते भल नुहे कषाय स्वादयुक्त मांसाल मध्य नुहे तथापि आमे ताकू व्यवहार करू बा खाऊ जमती आमे कहू जे प्रत्येक ऋतुर गोटे वरदान अच्छी प्रकृतिर वरदान ऋतु अनुजाई फल एवं फूल फूलरू से ऋतुरे शरीर आवश्यक करुथिबा रंग शरीर ग्रहण करे बा प्रतिफलित ही से रंग शरीर को प्रवेश करे। फल ता भितरे थिबा रसरे विभिन्न खार विभिन्न रसायन आम शरीर पाई औषध रूप से कार्य करे जो आमको ऋतु अनुसार अदृश्य सत्ता विभिन्न फल एवं फूल देइचंती। एबे भी जहाँ आमर चिकित्सा विज्ञानी माने कहती जे सबुठु शरीर पक्षरे हितकार जदि आम ऋतु अनुजाई फल ग्रहण करवा जो ऋतु जो फल प्रकृति दौची से फल को आम आहरण करवा उचित। ये बौल फलर कथा को आम जीवा आम मुख गहर कथा चिंता कले द्वितीय क्रिया आम दांतटा खाली आम जानीचु जे हसिला बेले दांत देखा दरकार आम गोटे व्यवहार जानीचे दांतर दांत कौन ना हसिला बेले दांत देखा दरकार चर्बण तो करुच्ची किंतु कौन आवश्यक अच्छी बहु लोकंकर दांत ना से माने माढ़ी चोबेकी मध्य खाई पारुछंती तेणु केवल कहवा नहीं जे दांत चोबेवा ही केवल तार आवश्यकता अच्छी शरीर रे दांतर सृष्टि कौन एवं दांत पड़ी जीवा परे आमे कौन कष्ट अनुभव करूँ। साधारण भाव में आमे जानीचे
ଯେତେବେଳେ ବୟସ ବୃଦ୍ଧି ଘଟେ ସେତେବେଳେ ମାନସିକ ସ୍ତରରେ ଆମେ ଦୁର୍ବଳ ହେଇଯାଉ ବା ମନ ରଖିବାର ଶକ୍ତି ବା ସ୍ମରଣ ଶକ୍ତି ଆମର ହ୍ରାସ ହୁଏ। ବହୁତ ସମୟରେ ଆମେ ବୁଢ଼ା ବୁଢ଼ୀମାନଙ୍କୁ ଦେଖିଛେ ହେଇରେ ହୋରେ ହା ଏସବୁ ପ୍ରତିଶବ୍ଦ ବ୍ୟବହାର କରନ୍ତି ଯେତେବେଳେ ସେମାନେ ଭୁଲି ଯାଆନ୍ତି କୌଣସି ଚରିତ୍ରର ନାଁକୁ। ଚରିତ୍ରର ନାଁ ଯେତେବେଳେ ଭୁଲି ଯାଆନ୍ତି ଯେତେବେଳେ ପଦାର୍ଥ ନାଁ ଭୁଲି ଯାଆନ୍ତି ସେତେବେଳେ କହନ୍ତି ହାଟା ନେଇ ଆସିଲୁ, ଯେତେବେଳେ ନାଁ ଭୁଲି ଯାଆନ୍ତି ଡାକନ୍ତି ହେଇରେ ଶୁଣିଲୁ। ତ ଏସବୁ ପ୍ରତିଶବ୍ଦ ସେମାନେ ବ୍ୟବହାର କରିବାକୁ ବାଧ୍ୟ ହୁଅନ୍ତି। କାହିଁକି? ସେମାନଙ୍କର ସ୍ମରଣ ଶକ୍ତି କମିଯାଏ। ସ୍ମରଣ ଶକ୍ତି କମେ କାହିଁକି? ତାର ଦୁଇଟି କାରଣ। ଗୋଟେ ହେଉଛି ମସ୍ତିଷ୍କ ଭିତରେ ଶୁଷ୍କତା ଦେଖାଦେବା ଏବଂ ମସ୍ତିଷ୍କ ଭିତରକୁ ସୂଚନା ନ ପହଞ୍ଚି ପାରିବା। ତ ଯେତେବେଳେ ସୂଚନା ନ ପହଞ୍ଚିବ ମସ୍ତିଷ୍କକୁ, ସୂଚନା ଗ୍ରହଣ କରୁଥିବା କେନ୍ଦ୍ର ସୁପ୍ତ ହୋଇଯିବ। ଯାହା ଆଜି ଆମେ ଦେଖୁଛେ ଟେଲିଗ୍ରାମ ଭଳି ଗୋଟେ ଏତେ ବଡ଼ ସଂସ୍ଥା ଯାହା ଆମକୁ ସୂଚନା ପ୍ରଦାନ କରୁଥିଲା ଆଜି ବନ୍ଦ ହୋଇଯାଇଛି। କାହିଁକି? ନା ସୂଚନା ସେଠି ପହଞ୍ଚିଲା ନାହିଁ ଆଉ କାହା ପାଖକୁ ପହଞ୍ଚାଇବା ପାଇଁ, ତେଣୁ ବାଧ୍ୟ ହୋଇକି ତାକୁ ବନ୍ଦ କରିବାକୁ ପଡ଼ିଲା ବା ଶୁଷ୍କ ହୋଇଗଲା ମସ୍ତିଷ୍କ। ଠିକ୍ ସେମିତି ଯେତେବେଳେ ସୂଚନା ନ ପହଞ୍ଚିଲା ମସ୍ତିଷ୍କରେ ସେତେବେଳେ ମସ୍ତିଷ୍କର ସୂଚନା କେନ୍ଦ୍ର ଗୁଡ଼ିକ ସଙ୍କୁଚିତ ହୋଇଗଲା, ଯାହାକୁ ଆମେ କହିଲେ ଆଟ୍ରୋପି ଇନ୍ ମେଡ଼ିକାଲ ଟର୍ମ। ଯେ ସେ କ'ଣ ହେଉଛି? ଶୁଷ୍କ ହୋଇଯାଉଛି, ଯେଉଁଥିପାଇଁ ଆମର ବୟସ ହେଲେ ଆମେ ମନେ ରଖିପାରୁନେ। ତ ସେ ଯେଉଁ ମନେ ରଖିବା ପାଇଁ ବା ସେ ଶୁଷ୍କ ନ ହେବା ପାଇଁ ଆବଶ୍ୟକ କ'ଣ ସେ ବିଷୟ ମଧ୍ୟ ଚର୍ଚ୍ଚା କରିବା। ତେବେ ମସ୍ତିଷ୍କ ଭିତରୁ ଏକ ନିର୍ଦ୍ଦିଷ୍ଟ ରସାୟନ ଶୁଖିବା ଏବଂ ତା ଫଳରେ ଆପଣଙ୍କ ଭିତରେ ବିସ୍ମରଣ ନାମକ ରୋଗ ତିଆରି ହେବା, ବୟସାଧିକ୍ୟରେ ନିଜ ଆତ୍ମୀୟ ପରିଜନର ନାଁକୁ ଭୁଲିଯିବା, ନିଜ ଚାରିପାଖରେ ଥିବା ସାମଗ୍ରୀମାନଙ୍କର ନାଁକୁ ଭୁଲିଯିବା ଏବଂ ଯାହାକୁ ବୈଜ୍ଞାନିକ ସ୍ତରରେ ଆଟ୍ରୋପି ବୋଲି ନାମକରଣ କରାଯାଇଛି, ଏ ରୋଗ ସହିତ ପ୍ରକୃତରେ ବଉଳ ଗଛର କିଛି ଔଷଧୀୟ ସମ୍ପର୍କ ରହିଛି କି? ଗୁରୁଜୀ, ବୟସାଧିକ୍ୟ ବିସ୍ମରଣ ଏହାକୁ ଭଲ କରିବା ପାଇଁ ବଉଳ ବୃକ୍ଷର କୌଣସି ଭୂମିକା ରହିଛି କି? ଆମେ ସବୁବେଳେ କହୁ ଯେ ପ୍ରିଭେନ୍ସନ୍ ଇଜ୍ ବେଟର୍ ଦେନ୍ କ୍ୟୁର। ଆଜ୍ଞା। ପ୍ରତିକାର ହେଉଛି ସବୁଠୁ ଉତ୍ତମ ମାଧ୍ୟମ, ଯାହାକୁ ବିଶ୍ୱାସ କରେ ପ୍ରାଚ୍ୟ ଭୂଖଣ୍ଡ, ପ୍ରାଚ୍ୟ ବିଜ୍ଞାନ, ପ୍ରାଚ୍ୟ ସାହିତ୍ୟ, ପ୍ରାଚ୍ୟ ମୁନି ଋଷିମାନେ। ତ କ'ଣ କଲେ ଆମକୁ ସେ ବିସ୍ମରଣ ଜନିତ ରୋଗ ବା ଫରଗେଟଫୁଲନେସ୍ ବା ଆଟ୍ରୋପି ଆମକୁ ହେବ ନାହିଁ? ସେଥିପାଇଁ ଚିନ୍ତା କରୁଥିଲେ ମନୀଷୀମାନେ, ସେଥିପାଇଁ ଚିନ୍ତା କରୁଥିଲେ ମୁନି ଋଷିମାନେ। ଯେତେବେଳେ ଆମେ କହୁଛେ ଯେ ମସ୍ତିଷ୍କରେ ଶୁଷ୍କତା ଆସୁଛି କ'ଣ ପାଇଁ? ନା ରସାୟନ ତିଆରି ହେଉନାହିଁ। ଏ ହେଉଛି ଗୋଟେ ପଟର ଦୃଶ୍ୟ। ଅପର ପକ୍ଷର ଦୃଶ୍ୟ କାହିଁକି ଶୁଷ୍କ ହେଉଛି? ନା ସେ ଯେଉଁ ତନ୍ତୁ ଗୁଡ଼ିକୁ ଯେଉଁ କାମ ମିଳିବା କଥା ସେ କାମ ମିଳୁନି। ସେ କାମ କ'ଣ? ନା ସୂଚନା ସଂଗ୍ରହ କରିବା। ସୂଚନା ପଠେଇବ କିଏ? କମ୍ୟୁନିକେସନ୍ କ୍ରିଏଟ୍ କରୁଛି କିଏ? ଆମେ ଆଜି ପର୍ଯ୍ୟନ୍ତ ସମସ୍ତେ ଜାଣିଛେ ଯେ ଦାନ୍ତର କାମ ହେଉଛି କେବଳ ଚର୍ବଣ ବା ଚୋବେଇକି ଖାଦ୍ୟ ହଜମ କରିବା ପାଇଁ ଦାନ୍ତ କାମ ଦିଏ, ବା ସାମାଜିକ ସ୍ତରରେ ହସିଲା ବେଳେ ଦାନ୍ତ ଦେଖେଇକି ହସିବାକୁ ପଡ଼େ, ଆବଶ୍ୟକତା ଥାଏ, ଯାହା ମୂଳ ଲକ୍ଷ୍ୟ ନୁହେଁ ଦାନ୍ତର। ଦାନ୍ତ ସେଇଥିପାଇଁ ସବୁଠୁ ଅଧିକା, ଯେମିତି ଆମେ ଗୋଟେ ଜାଗାରେ ଯେତେବେଳେ ଆମେ ଏଇ ଯେଉଁ ସାମାଜିକ ସିଷ୍ଟମକୁ ଦେଖୁଛେ, ଆମର ସବୁଠୁ ଅଧିକା ଯେଉଁ କର୍ମଚାରୀ ଅଛନ୍ତି ଯେଉଁମାନେ ସୂଚନା ଦେଉଛନ୍ତି ବା ସୂଚନା ପହଞ୍ଚାଉଛନ୍ତି, ସେଇଭଳି ବିଭାଗରେ କର୍ମଚାରୀ ସଂଖ୍ୟା ଅଧିକା। ରେଲୱେ ହେଉ, ଟେଲିଗ୍ରାଫ ହେଉ, ଏସବୁ ଜାଗାରେ କ'ଣ ହେଉଛି, ଯେଉଁଠି ସୂଚନା ପହଞ୍ଚୁଛି ସେଠି କର୍ମଚାରୀ ଅଧିକା। ଠିକ୍ ସେମିତି ଯେଉଁ ଜାଗାରେ ଅଧିକା ସୂଚନା ଦେବାର କାର୍ଯ୍ୟ ଅଛି ସେଠି କର୍ମଚାରୀ ଅଧିକା, ତା ସଂଖ୍ୟା ହେଉଛି 32। ଆଉ ଶରୀରରେ କୌଣସି ଅଙ୍ଗ ନାହିଁ ଯାହାର ସଂଖ୍ୟା ଏତେ ଅଧିକ। ଶରୀରରେ ସବୁଠୁ ଅଧିକ ସଂଖ୍ୟା ହେଉଛି ଦାନ୍ତର, ଯାହା ସଂଖ୍ୟା ହେଉଛି 32। ଏବଂ ତାହାର ମୂଳ କାର୍ଯ୍ୟ କ'ଣ? ନା ଶରୀରରେ ଘଟୁଥିବା ସମସ୍ତ ଘଟଣାର ସୂଚନାକୁ ମସ୍ତିଷ୍କରେ ପହଞ୍ଚେଇବାର କାର୍ଯ୍ୟ। ଯେଉଁଥିରେ କ'ଣ ହେଇଛି ସେ ନା ଫାଇବର ଅପ୍ଟିକ୍, ଯାହା ଲାଟେଷ୍ଟ ଇନଭେନ୍ସନ୍ ଅଫ୍ ସାଇନ୍ସ, ବିଜ୍ଞାନର ଦ୍ରୁତ ଉନ୍ନତିରେ ଯାହାକୁ ଆମେ ଉଦ୍ଭାବନ କରିଛେ, ସେହି ପ୍ରକାର ଫାଇବର ସିଷ୍ଟମ୍ ବା ସେମିତି ଫାଇବର କେବୁଲ ବିଛା ଯାଇଛି ଦାନ୍ତରୁ, ଯାହା ଏନାମେଲର ତଳ ଭାଗରେ ବା ଦାନ୍ତର ମଝି ଭାଗରେ ବିଛେଇ ହେଇକି ଅଛି।
ଯେତେବେଳେ ସେନ୍ସେସନ୍ ଆସେ ଦାନ୍ତକୁ ଆମକୁ ହଠାତ୍ ଶୀତ ହେବ, ଦାନ୍ତ ବାଡ଼େଇ ହେବ, ଗରମ ହେବ, ପାଟି ମେଲା କରିଦେଉ। ପ୍ରଥମ ସେନ୍ସେସନ୍ କେଉଁଠି ଟଚ୍ କରେ ନା ଦାନ୍ତକୁ। ଆମେ ଶରୀରକୁ ଏତେ ତନ୍ନ ତନ୍ନ କରି ଦେଖିନୁ ବୋଲି ଅନେକ ଗୁଡ଼ିଏ କଥା ଆମେ ପାସରି ଯାଉ। ତେଣୁ ଯେତେବେଳେ ଦାନ୍ତ ଦୃଢ଼ ରହିବ ସେତେବେଳେ ମସ୍ତିଷ୍କ ଦୃଢ଼ ରହିବ। ଏଠି ଏତେ କଥା ଆମେ ଚର୍ଚ୍ଚା କଲେ, ଦାନ୍ତର ବର୍ଣ୍ଣନା କଲେ, ତାର କାରଣ ଋତୁର ପ୍ରଭାବ ଏବଂ ଋତୁ ଫଳର ଶରୀର ଉପରେ ପ୍ରଭାବ। ତ ମସ୍ତିଷ୍କକୁ ସୁଦୃଢ଼ ରଖିବା ପାଇଁ ଯଦି ବିଶ୍ୱରେ କୌଣସି ଫଳଟିଏ ଥାଏ ସେ ଫଳଟି ହେଉଛି ବଉଳ କୋଳି। ତେବେ ଦର୍ଶକ ବନ୍ଧୁ ଆଉ ଏକ ଚମତ୍କାର ଆପ୍ତବାକ୍ୟ ଆପଣମାନଙ୍କ ପାଇଁ। ପ୍ରତି ଘରେ ପରିଜନ ମାନେ ହୁଅନ୍ତୁ, ବାପା, ବଡ଼ ବାପା, ମା, ବଡ଼ ମା, ଜେଜେ, ଜେଜେମା, ଏ ସମସ୍ତେ କେଉଁଠି ନା କେଉଁଠି ଏପରି ଏକ ରୋଗର ଶିକାର ହୁଅନ୍ତି। ଆମେ ସମସ୍ତେ ଏ ପ୍ରକାର ଅନୁଭବକୁ ସାଇତି ରଖିଛୁ ନିଜ ଭିତରେ ଏବଂ ସେମାନେ ଏ ପ୍ରକାର ରୋଗର ଶିକାର ହେଲେ ଯେଉଁମାନଙ୍କୁ ସବୁଠୁ ବେଶୀ କଷ୍ଟ ହୁଏ, ବେଶୀ ବ୍ୟଥା ପହଞ୍ଚେ, ସେମାନେ ହେଉଛୁ ଆମେ। ଏବଂ ଏ ପ୍ରକାର ଏକ ନିଆରା ରୋଗ ପାଇଁ ସବୁଠୁ ମହୋଷଧୀର ଭୂମିକା ନିଏ ବଉଳ କୋଳି। ତେବେ ବଉଳ କୋଳି କିଭଳି ଭାବରେ ମେଡ଼ିକାଲ ଟର୍ମରେ ଆଟ୍ରୋପି ନାମକ ରୋଗକୁ ଏବଂ ଆମ ଭାଷାରେ ବୈଷାଧିକ୍ୟ ବିସ୍ମରଣକୁ ଭଲ କରେ ସେ ବିଷୟରେ ଜାଣିବା ଗୁରୁଜୀଙ୍କ ଠାରୁ। ଯାହା ଆମେ ଋତୁଚର୍ଯ୍ୟାର କଥା କହିଲେ, ଋତୁ ଅନୁସାରେ ବିଭିନ୍ନ ଫଳର କଥା କହିଲେ, ଯେ ଯାହା ପ୍ରକୃତି ଆମକୁ ଦାନ ଦେଇ ଯାଇଛି, କିନ୍ତୁ ଆମେ ପ୍ରକୃତିଠୁ ଦୂରେଇ ଯାଉଛେ, ଯେଉଁଥିପାଇଁ ଅନେକ ଅସୁବିଧାର ସମ୍ମୁଖୀନ ହେବାକୁ ପଡ଼ୁଛି। ଏଠି ଆମେ ପ୍ରତିକାର କଥା କହିଲେ ଯେ କ'ଣ ବ୍ୟବସ୍ଥା କଲେ ଆମର ଯେଉଁ ବୟସ ଅନୁସାରେ ବିସ୍ମରଣ ଘଟିବା କଥା, କିଛିଙ୍କର ନୁହେଁ, ସମସ୍ତଙ୍କର ଏ ସ୍ଥିତି ଆସେ। ମାତ୍ରା କେଉଁଠି ଅଧିକ ବା କେଉଁଠି ନ୍ୟୁନ ହୋଇପାରେ, କିନ୍ତୁ ବୟସ ଅନୁସାରେ ସମସ୍ତଙ୍କର ବିସ୍ମରଣ ଘଟେ। କାହିଁକି ନା ବୟସ ଅନୁସାରେ ଦାନ୍ତ ଗୁଡ଼ିକ ଝଡ଼ିବା ଆରମ୍ଭ କରେ ବା ଯେତେବେଳେ ଆମକୁ ସୂଚନା ପ୍ରଦାନ କରୁଥିବା କର୍ମଚାରୀମାନଙ୍କର ସଂଖ୍ୟା କମିଯାଏ ସେତେବେଳେ ସୂଚନା ପହଞ୍ଚିବା ପାଇଁ ବିଳମ୍ବ ହୁଏ ଏବଂ ସୂଚନା କେନ୍ଦ୍ରରେ ବିଭିନ୍ନ ପ୍ରକାର ଅଘଟଣ ଦେଖାଦିଏ। ସେହି ଅଘଟଣକୁ ଯେତେବେଳେ ଆମେ ବିଜ୍ଞାନ ଅନୁସାରେ କହୁଛେ, ଯେତେବେଳେ ଆମେ ଆଧ୍ୟାତ୍ମିକ ଅନୁସାରେ ଶରୀର ଚର୍ଚ୍ଚା କରୁଛେ, ଶରୀର କଥା କହୁଛେ, ସେତେବେଳେ ଆମେ ତାକୁ ଭାବୁଛେ ଏଇଟା ଗୋଟେ ଆଧ୍ୟାତ୍ମିକ ଜ୍ଞାନ। କାହିଁକି ନା ତା ପଛରେ ଟର୍ମିନୋଲୋଜି ନାହିଁ, ତା ପଛରେ ବିଜ୍ଞାନ ସମ୍ମତ ବଡ଼ ବଡ଼ ମତାମତ ନାହିଁ। ବଡ଼ ସରଳ ଭାବରେ, ସୁଲଭ ଢଙ୍ଗରେ ଏବଂ କାହାଣୀ ଛଳରେ ଏଗୁଡ଼ିକ କହି ଦିଆଯାଉଛି ବୋଲି ଆମେ ଅନେକ ସମୟରେ ତାକୁ ହେୟ ଜ୍ଞାନ କରୁଛେ, କିନ୍ତୁ ଯାହା ଗୂଢ଼ ବିଜ୍ଞାନ। ଯେ ଫାଇବର ଅପ୍ଟିକ୍ ଯେତେବେଳେ ବୟସ ବଢ଼ି ବଢ଼ି ଯାଉଛି ସେତେବେଳେ ଦାନ୍ତ ଉପୁଡ଼ି ଯାଉଛି। ଦ କଲେକ୍ଟିଂ ସେଣ୍ଟର ଯିଏ ସୂଚନାକୁ ଗ୍ରହଣ କରେ ସିଏ ଖରାପ ହେଇଯାଉଛି, ଦାନ୍ତ ପଡ଼ିଯାଉଛି, କିନ୍ତୁ ଦାନ୍ତ ସଂଲଗ୍ନ ଯେଉଁ ଫାଇବର କଥା ଆମେ କହୁଛେ ସେଗୁଡ଼ିକ ସତେଜ ରହୁଛି। ସୂଚନା ପଠାଇବାର କ୍ଷମତା ଅଛି, କିନ୍ତୁ ସୂଚନା ସଂଗ୍ରହ କରିବାର କ୍ଷମତା ହ୍ରାସ ଘଟୁଛି ଏବଂ ସମସ୍ତଙ୍କର ହେବ। ତ ଏ କ୍ଷେତ୍ରରେ ଆମେ କ'ଣ କରିବା, ଯେଉଁ ଫାଇବର ଗ୍ଲାସ୍ ଯେଉଁ ଦିଆଯାଇଛି ତାକୁ କେମିତି ସଠିକ୍ ରଖିବା, ସେଥିପାଇଁ କାର୍ଯ୍ୟ କିଏ କରେ, ତାକୁ ସଫା ରଖିବା ପାଇଁ ସେ କୌଣସି ଜାଗାରେ ଯେମିତି ବ୍ୟାହତ ନ ଘଟେ ସେସବୁ କାର୍ଯ୍ୟ କିଏ କରେ ନା ବଉଳ କୋଳି। ତେଣୁ ଯେଉଁମାନେ ଏ ଚର୍ଚ୍ଚାକୁ ଶୁଣୁଛନ୍ତି ଗୋଟେ ଋତୁରେ ନିହାତି ପକ୍ଷରେ ଯେଉଁ ଋତୁ ମଧ୍ୟରେ ବଉଳ କୋଳି ହେଉଛି ଗୋଟେ ପଛେ ହେଉ ଗୋଟେ ସବୁଦିନ ସେ ବଉଳ କୋଳି ଖାଇବା ଦରକାର, ଯାହାଦ୍ୱାରା ଦାନ୍ତର ଦୃଢ଼ତା ବଢ଼େ, ଦାନ୍ତ ଭିତରେ ଥିବା ସେନ୍ସିଟିଭିଟି ଯାହାକୁ ନେଇ ବର୍ତ୍ତମାନ ବିଭିନ୍ନ ପ୍ରକାର ଟେଷ୍ଟ ଡେଭଲପ୍ କରାଯାଉଛି ଯେ ସେନ୍ସିଟିଭ୍ ଯେତେବେଳେ ହେଇଯାଉଛି ଦାନ୍ତ ଗୁଡ଼ିକ ସେତେବେଳେ ଆମେ ପାଣି ପିଇଲେ କ'ଣ ହେଉଛି, ଯେଉଁ ସୂଚନା ଆମକୁ ଆବଶ୍ୟକ ନୁହେଁ ସେ ସୂଚନା ପ୍ରବେଶ କରିଯାଉଛି ମସ୍ତିଷ୍କକୁ ପଳାଉଛି, ତ ବିନ୍ଧା, ଦାନ୍ତ ଭିତରେ ଯନ୍ତ୍ରଣା, ଦାନ୍ତର ଯନ୍ତ୍ରଣା ଏସବୁ ମସ୍ତିଷ୍କ ଭିତରକୁ ପଳାଇ ଯାଉଛି। ତ ଯେତେବେଳେ ଆମ ସେନ୍ସିଟିଭିଟି କଥା ଆସୁଛି, ଯଦି ଆମେ ବଉଳ କୋଳିକି ଖାଉଛେ ସେତେବେଳେ ଆମ ଭିତରେ ସେ ସେନ୍ସିଟିଭିଟି ଦୂର ହେଇଯିବ, ଦାନ୍ତ ଗୁଡ଼ିକ ଦୃଢ଼ ହେବ, ସୂଚନା ଗ୍ରହଣ କରିବାର କ୍ଷମତା ବୃଦ୍ଧି ହେବ, ସୂଚନା ମସ୍ତିଷ୍କକୁ ପଠାଇବାର କ୍ଷମତା ଯାହା ଥିଲା ପୂର୍ବବତ୍ ସେ ଅବସ୍ଥାରେ ରହିପାରିବ।
तो मस्तिष्क भितर देखा देउथिबा शुष्कपण जहाँ आज 30% आमर मनुष्य समाज आज आफेक्टेड होउचंती आट्रोपी रे, से आट्रोपी रु मुक्ति पाई पारिबे। कषाय स्वाद नुहे, मांसाल नुहे, तथापि आमको ग्रहण करने को पड़ो। तो जदि आम बौल कोली की ग्रहण करुचे जहाँ आज गोटे बड़ मारात्मक रोग परिणत होती, जहाँ आम गोटे क्लिष्टदाय रोग परिणत होती, से रोगरू आम दूरे पारिबा। जदि बौल कोली खाइबापी कष्ट हुए ता रस को मध्य आम व्यवहार करिपरिबा। जिमती बौल कोलीर रस को बाहर करी गोटे लेप दबा, दांत उपरे आम लेप देदबा। जदि दांत पड़ी जाइछि तो माढ़ी उपरे लेप देदबा एवं किछि समय पर्यंत मुँह धोइबा नाही। सी जो लेप दिया से रस को आस्ते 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 आम शरीर भीतर को प्रवेश कराइबा, जहाद्वारा एट्रोपी एवं प्रेजेंस ऑफ माइंड, सेंस ऑफ ह्यूमर, जिते कथा आमर चेतना सहित जड़ित सबू उपरे आर सुप्रभाव अच्छी। ये होउछि बौल गछर महत्व, जे गोटे सुस्थ सामाजिक स्थिति निजर बजै रखिबा पाई हेले आमको गछ केते साहाय्य करुछि। केवल सेतिकी नुहे जे आमे चर्चा करुथिले अनेक दिगरु बा बौल गछ को काहेकि आमे प्रिय बोली मानिबा। जितेबले स्वयं महाप्रभु आमर यात्रा रे जाउछंती, आमे साधारण जितेबले कौन सी जगह को जाऊ, अचिना जगह को जाऊ, प्रथमे सुरक्षा कथा चिंता करूँ एवं से सुरक्षा प्रदान करुथिबा महाप्रभुंक यदि केही वृक्ष ताहांती से होउछि बकुल। तो जेहेतु आम महाप्रभुंकर सुरक्षार पदार्थ एवं प्रिय पदार्थ जहाँ तांकर अंग लागी सेवा पाउछि, बोध हुए आउ कौनसी वृक्ष विश्व रे नाही जहाँ जगन्नाथ अंग लागी पूजा पाउछि। अन्य माने अंगरे चढ़ुछंती किंतु अंगरे लागी की पूजा पाउथिबा वृक्ष होउछि बकुल। से दृष्टि मध्य आमे से वृक्ष को सम्मान देवा उचित, से वृक्ष को घरे रखिबा उचित। एवं वनस्पति तंत्र कथा ये निश्चिंत भाव में आयुर्वेद एवं तंत्र कथा मध्य चर्चा करवा उचित। आयुर्वेद रे आमे जिते मुख गहर कथा कहले, मुख रोग कथा कहले, अनेक लोकंकर मुख गहर भितर रोग अच्छी। जदि सकाळु अभ्यास करी जेमती पान खाती सेमती बौल पत्र गुटी चोबई खाइबे, दांतरे देखा देउथिबा रोग, मुख गहर रे देखा देउथिबा क्षत, मुख गहर रे देखा देउथिबा रोग, मुखर दुर्गंध बा जहाँ को आम पायरिया बोली कहूचे, ये सबू रोगरू मुक्ति करिवार शक्ति से बौल पत्र रे थिबा खारिय पदार्थ रे रहिछि एवं जहाँ आमको गोटे सुखद स्वास्थ्य दबारे सक्षम ही पारे। ये होछि तार आयुर्वेदीय गुण। जदि ताठू अधिक मात्रा रे किए एफेक्टेड बा जहाँ गला मुख गहर जदि कौन प्रकार असुविधा होइछि, बौल छाली, लिंब छाली, कंथ छाली, ये तीनिटा छाली सम परिमाण रे एकत्रित करी ताको गरम फुटेकी से जो से क्वाथ प्रस्तुत करवा ता देहरे जदि आम केवल कुली करूँ ताहले ये सब मुखटू नहीं गला पर्यंत जिते प्रकार रोग होउछि, जिते आम गल गंटक जहाँ को आम कहूचे से रोग हो, माउथ अल्सर बा मुख गहर कौन सी रोग, दांतरे ढिलापण आसवा, दांतरे असुस्थता देखादबा, दांतरे दुर्बलता देखादबा, दांतरू रक्तक्षय होउथिबा, ये जिते प्रकार रोग अच्छी से रोगरू मुक्ति करिया पई ये सक्षम ही पारिबो। तबे दर्शक बंधु, गोटिए बौल वृक्ष केते उपकारिता गुण बहन करे। प्रथम पंक्ति यह यज्ञ वृक्ष, द्वितीय पंक्ति 100टी अश्वमेध यज्ञर पुण्यफल जेतिकी गोटाए बौल गछ उपस्थितिर सुफल मध्य ठीक सेतिकी। तृतीय वयसाधिक्य विस्मरण भली रोगर बड़ धरण रोगर सहज समाधान बौल कोली निकट अच्छी।
मुख गह्वर भली रोग जहाँ समग्र भारत वर्ष रे पानी उपरे तेल संचरिला परि संचरी चली मुख्यतः एसबूर शिकार होती आम समय युवपीढ़ी वृंद से यथेष्ट वार्ता रही बहुल वृक्ष माध्यम आपण किभली भाव उपकृत हो पारे तेबे आपण घर पाखे जदि बहुल गछटी अच्छी तार सदुपयोग करने आरंभ करूँ। हाँ, गुरुजी प्रथम संदेश को भूलिबे नहीं। आपण बहुल गछ चारिपटे पिंडीटीए निश्चय तैयारी करंतु। तेबे दर्शक बंधु एबे समय होईची आपणठू विदाय नबार। प्रथमे विदाय नेबी गुरुजी ठारू। जय गुरुदेव गुरु। जय गुरुदेव। दर्शक बंधु विदाय दियंतु। पुणी आपण मानक सहित देखा हबो आपण मानकर प्रिय कार्यक्रम दिव्यावलोकन आ गोटे सुंदर अध्याय रे। जय गुरुदेव, जय जगन्नाथ। प्रार्थना आम आनंदर उत्स।